ລາວນະຄັບ ທຳໄມຄົນລາວນະຄັບ ເຖິງພາລູກຂອງຕົວເອງ ກໍຝາກເຖິງພວກມະນຸດຖ້ຳທີ່ຢູ່ລາວນອກເນາະ ຄົນໂງ່ສະແດງຄວາມໂງ່ອອກມາເນາະ ຍັງເຊື່ອວ່າຂ້ອຍນີ້ຖືກຈັບ ໄປເບິ່ງເນາະ ປະຊາຊົນພາກັນສ້າງທາງເບຕົງເນາະ ເຂົ້າເຮືອນເນາະ ເຂົ້າບ້ານຂອງຕົວເອງເນາະທຸກຄົນ ເຊິ່ງມັນບໍ່ແມ່ນໜ້າທີ່ຂອງປະຊາຊົນເນາະ ມັນເປັນໜ້າທີ່ຂອງລັດຖະບານ ແຕ່ປະຊາຊົນເຫັນເຂົາອົດບໍ່ໄດ້ເນາະ ເພາະວ່າເຂົາກໍຢູ່ຍາກລຳບາກເນາະ ຖະໜົນຫົນທາງນີ້ຈັກໜ້ອຍນະ ຍາມຝົນນີ້ແຫ້ງເນາະ ເປັນບວກເປັນຕົມເນາະທຸກຄົນ. ເຫດການນີ້ເກີດຂຶ້ນຢູ່ທີ່ບ້ານນາໜອງຮຸ່ງ ເມືອງພຽງ ແຂວງໄຊຍະບູລີເນາະທຸກຄົນ. ດຽວເຮົາໄປເບິ່ງຄລິບກັນກ່ອນ. ເຮັດທາງເຂົ້າບ້ານເນາະ ກໍຄືເທເບຕົງ ໄລຍະ ກໍ ຄັນຊິເວົ້າແລ້ວເປັນທຶນຂອງບ້ານ 100% ເລີຍເນາະ. ປີນີ້ຄາດກະວ່າຊິໃຫ້ໄດ້ 150 ແມັດ. ຕ່ຳສຸດ ຕ່ຳສຸດ 150 ແມັດເນາະ. ດີໃຈພີ່ນ້ອງເນາະ. ອອກແຮງງານນີ້ຮອດມື້ນີ້ເປັນມື້ທີສາມແລ້ວ ໄດ້ຢູ່ 90 ແມັດ ຮອດນີ້ແມ່ນ 90 ແມັດ. ແຕ່ເປັນເລນດຽວກ່ອນ ມື້ແລ້ວແລ້ວໄປເຮັດເລນນັ້ນ. ເພິ່ນແບ່ງເປັນທາງທ່ຽວ ອັນນີ້ເຮັດເບື້ອງນີ້ກ່ອນ. ອັນນ່າກວ້າງເທົ່າໃດລຸງ? ກວ້າງນີ້ 5 ແມັດ. ກວ້າງ 5 ແມັດເນາະ. ທາງເຂົາໄດ້ຈະ 5 ແມັດ. ກວ້າງ 6 ແມັດກໍບໍ່ໄດ້ ໄດ້ຈະ 5 ແມັດ. ພໍດີເປັນຮ່ອງນັ້ນເນາະ ເດ້ເນາະ ຮ່ອງທາງດີໆ. ສະເລ່ຍນີ້ເປົາໜຶ່ງໄດ້ຈັກແມັດ? ຮະ? ໄດ້ແມັດເຄິ່ງນີ້ ໜາຫຼາຍປານໃດນີ້? ໜາ 10 ເຊັນ ຖືວ່າຮັບປະກັນເນາະ. ໄມ້ບໍ່ດຶງຂຶ້ນເລີຍນີ້ ວ່າ ໂອ້ຍ ເຮັດຍົກໆ ແລ້ວຄ່ອຍຢຽບໆ ໄປເນາະ. ຫ້ອງໆ ໜ້ອຍໜຶ່ງ ແລ້ວກະຊອກໃສ່ເລີຍກະ ໄປ ພາພີ່ນ້ອງໄປເບິ່ງ ທຶນສົມທົບບ້ານ 100%. ນີ້ເປັນທຶນຂອງຄົນໃນໝູ່ບ້ານ 100% ເນາະ. ທາງເມືອງທາງແຂວງບໍ່ໄດ້ມາຊ່ອຍອີ່ຫຍັງເລີຍທຸກຄົນ. ແລ້ວລັດຖະບານມີໄວ້ເພື່ອຫຍັງ ຄັນບໍ່ດູແລປະຊາຊົນເນາະ? ກິນເງິນພາສີຂອງປະຊາຊົນ ໂກງປະຊາຊົນເນາະ. ເງິນພວກນັ້ນນະ ຄົນຈີນ ຄົນຫວຽດນາມທີ່ເຂົາໄປລົງທຶນຢູ່ລາວຫັ້ນນະ ຄົນຕ່າງປະເທດເນາະ ທຸກໆປະເທດແຫຼະທີ່ໄປລົງທຶນຢູ່ລາວຫັ້ນ ເງິນພາສີພວກນັ້ນໄປໃສເບິດເນາະ? ເຂົ້າກະເປົາສ່ວນບຸກຄົນ ກຸ່ມຄົນໃດກຸ່ມຄົນໜຶ່ງ. ນີ້ແຫຼະເຂົາເອີ້ນວ່າການບໍ່ຮັກສາຜົນປະໂຫຍດໃຫ້ກັບປະຊາຊົນເນາະ. ແທນທີ່ວ່າຄົນຈີນ ຄົນຫວຽດນາມທີ່ເຂົາມາລົງທຶນມາສ້າງໂຮງຈັກໂຮງງານຢູ່ລາວນີ້ນະ ມັນຄວນຈະເປັນສ້າງວຽກເຮັດງານທຳໃຫ້ກັບຄົນລາວໂດຍກົງ ແຕ່ກັບບໍ່ແມ່ນແບບນັ້ນເນາະ. ເຂົາເອົາຄົນຂອງປະເທດເຂົາມາເຮັດ ແລ້ວເງິນພາສີທີ່ໄດ້ຮັບຈາກເຈົ້າຂອງໂຮງຈັກໂຮງງານເຫຼົ່ານີ້ເນາະ ແທນທີ່ຊິມາພັດທະນາໂຄງສ້າງພື້ນຖານຂອງປະເທດ ແຕ່ກັບເອົາໄປເຮັດຢ່າງອື່ນທີ່ບໍ່ມີປະໂຫຍດ. 2026 ທີ່ຜ່ານມາ ແຕ່ວ່າໜີບໍ່ລອດເນາະ ປະຊາຊົນພາກັນລຸມທຳຮ້າຍຮ່າງກາຍຈົນເສຍຊີວິດເນາະ. ມາຮູ້ທີຫຼັງຄືເປັນຄົນຫວຽດນາມເນາະທຸກຄົນ. ເຊິ່ງເຫດການແບບນີ້ເນາະ ເຮົາຈະເຫັນຢູ່ເລື້ອຍໆ. ເພາະວ່າຫຍັງ? ເພາະວ່າມັນເປັນຊ່ວງທີ່ເສດຖະກິດບໍ່ດີເນາະ ບາງຄົນຕົກງານ ບໍ່ມີວຽກເຮັດ ກະພາກັນຜັນໂຕມາກາຍເປັນໂຈນ ເປັນຂະໂມຍເນາະ ຂີ້ລັກງັດແງະເນາະ. ອັນນີ້ກະບັນຫາພວກນີ້ເນາະ ນັບມື້ນັບຊິຫຼາຍຂຶ້ນເນາະ. ເພາະວ່າຖ້າຫາກບັນຫາຢາເສບຕິດ ນ້ຳກະທ່ອມ ອີ່ຫຍັງຕ່າງໆເນາະ ກະມີຜົນເນາະ ເຮັດໃຫ້ເລື່ອງພວກນີ້ມັນຫຼາຍຂຶ້ນ ຫຼາຍຂຶ້ນເນາະ. ແຕ່ຄົນທີ່ໄປທຳຮ້າຍຮ່າງກາຍເນາະ ໂຈນ ຄົນທີ່ປຸ້ນສາຍຄໍຄຳນີ້ນະ ຈົນເສຍຊີວິດນີ້ ຜິດກົດໝາຍເນາະ. ບໍ່ຮູ້ວ່າກົດໝາຍລາວມີຫຼືບໍ່ຄຸ້ມຄອງມະນຸດຄົນຄືກັນນີ້ເນາະ. ຖ້າຫາກກົດໝາຍລາວບໍ່ມີຂໍ້ນີ້ ຖືວ່າກົດໝາຍລາວເຖື່ອນແຮງເດ້ເນາະ. ຖ້າເປັນຕ່າງປະເທດນີ້ຜິດເນາະ ຄົນທີ່ຂ້າລາວ ເຮັດໃຫ້ລາວເສຍຊີວິດນີ້ຜິດເຕັມໆເນາະ. ເຖິງເຂົາຊິເປັນໂຈນ ເປັນຂະໂມຍເນາະ ລັກປຸ້ນຈີ້ຊິງຊັບເງິນເຈົ້າໄປຫຼາຍສ່ຳໃດ ເຈົ້າກໍບໍ່ມີສິດທີ່ຈະໄປຂ້າເຂົາເນາະ ໄປທຳຮ້າຍຮ່າງກາຍເຂົາຈົນເສຍຊີວິດເນາະ. ເຈົ້າມີສິດແຕ່ຈັບເຂົາໄດ້ ແລ້ວກະມາລົງໂທດຕາມລະບຽບກົດໝາຍເນາະ ບໍ່ແມ່ນໄປຂ້າໄປຕີເຂົາເນາະ. ອັນນີ້ຖືວ່າເປັນສິ່ງທີ່ກົດໝາຍໂລກເຂົາຮັບບໍ່ໄດ້ເນາະ. ຄົນທີ່ລຸມຕີລາວຈົນເສຍຊີວິດຫັ້ນນະເນາະ ດີບໍ່ດີເຈົ້າຫັ້ນກໍຈະຖືກຈຳຄຸກເນາະ ຖືກປັບໃໝ ເພາະວ່າມັນເປັນການຂ້າຄົນອື່ນໂດຍເຈດຕະນາເນາະ. ເວົ້າກວມລວມສູ່ທັງສອງເດີ້. ກູວ່າມຶງຫັ້ນບັກຂຽວເດີນີ້ ກູວ່າມຶງຫັ້ນ ມຶງຢ່າສູ່ຄິດທະເຍີທະຍານຊິໄປປ່ຽນແປງລະບົບການປົກຄອງຂອງປະເທດ. ມຶງຢາກມີຊີວິດລອດ ໃຫ້ມຶງປ່ຽນພຶດຕິກຳ ພຶດຕິໄນຂອງມຶງຫັ້ນ. ຄັນເອກະສານມຶງຍື່ນເຂົ້າໄປແລ້ວ ມຶງຢ່າສູ່ຊ້າ ມຶງຢ່າສູ່ຊ້າຢູ່ໃນໂຊຊຽວ ເຂົ້າໃຈບໍ່? ໃຫ້ມຶງຢູ່ແບບງຽບໆ. ຄັນມຶງຢາກເຂົ້າປະເທດທີສາມ ດຽວນີ້ມຶງຢູ່ປະເທດທີສອງ ມຶງຢູ່ໃນຂະບວນການຂອງການຕວດສອບ ມຶງເຂົ້າໃຈບໍ່? ມຶງບໍ່ທັນໄດ້ຜ່ານເກນ ມຶງຜ່ານແຕ່ເອກະສານຍື່ນ ແຕ່ຍັງບໍ່ທັນໄດ້ຜ່ານການຕວດສອບວ່າຊິຜ່ານຫຼືບໍ່ຜ່ານ. ມຶງມີເງື່ອນໄຂອັນໃດທີ່ມຶງຊິລີ້ໄພເຂົ້າສູ່ປະເທດທີສາມ? ມຶງມາເຮັດການເຮັດງານຢູ່ປະເທດໄທ ແລ້ວມຶງມາຕັ້ງກະທູ້ເປັນປະຕິປັກກັບລັດຖະບານລາວ. ເງື່ອນໄຂຂອງມຶງມັນບໍ່ຖືກຕ້ອງໂຕນີ້ນະ. ກູຄືບອກແລ້ວ ການທີ່ຊິຂໍລີ້ໄພບັກເທບໂຢ ບັກໂຈເຊບ ເຂົາຂໍເອກະສານມາແຕ່ລາວພຸ້ນ ເຂົາກໍ່ການກະບົດ ເຂົາເປັນປະຕິປັກ. ກົບໃນກະລາອອກມາເຫົ່າອີກແລ້ວທຸກຄົນ. ຮູ້ດີຮູ້ເກີນທຸກຢ່າງເນາະ. ເຈົ້າຄິດວ່າປະເທດໄທເປັນບ້ານປ່າເມືອງເຖື່ອນບໍ ທີ່ເຈົ້າຊິມາຂ້າມາຕີມາເຮັດອີ່ຫຍັງຂ້ອຍກໍໄດ້ ມັນງ່າຍປານນັ້ນພຸ້ນຫວາ? ພວກມະນຸດຖ້ຳນີ້ຄິດບໍ່ໄດ້ເລື່ອງແບບນີ້ເນາະ. ຄວາມຄິດ IQ ມັນຕ່ຳ ມັນໂງ່ ຄົນແບບນີ້ນະ. ມັນບໍ່ຮູ້ຫຍັງ ມັນກໍເວົ້າມົ້ວຊົ່ວເນາະ ສ້າງຄວາມປັ່ນປ່ວນເນາະ ໂຈມຕີຄົນອື່ນ ບໍ່ມີຂໍ້ມູນຫຼັກຖານເນາະ. ເວົ້າໃຫ້ຄົນອື່ນນີ້ເວົ້າເປັນ ເບິ່ງຕົວເອງແດ່ເນາະ. ຄັນເວົ້າວິຈານຄົນອື່ນບໍ່ເປັນລະບໍ່ຕ້ອງມາເວົ້າເນາະ. ອືອາອະຢູ່ ໄປຝຶກມາໃໝ່ ໄປເລົ່າມາໃໝ່ ຄ່ອຍມາເວົ້າ. ມຶງອິດສາກູບັກຕາແຕກເນາະ. ມຶງໄດ້ແຕ່ເຫົ່າຢູ່ຫັ້ນແຫຼະເນາະ ມຶງເຮັດຫຍັງກູບໍ່ໄດ້ດອກ. ບໍ່ຮູ້ຫຍັງເຮັດລະໄປລ້ຽງລູກລ້ຽງຫຼານຢູ່ບ້ານຢູ່ເຮືອນພຸ້ນ ບໍ່ກໍກະກັດຫຳຕາຍຊະ ເຊືອກ. ເຫດໜຶ່ງລາວໄດ້ອອກມາເຕືອນເນາະທຸກຄົນ ເພາະວ່າຕອນນີ້ຢູ່ບ້ານເຮົາເນາະ ບໍ່ວ່າຊິເປັນບັນຫາເສດຖະກິດສັງຄົມເນາະ ບັນຫາຢາເສບຕິດອີ່ຫຍັງຕ່າງໆ ທີ່ມັນຮຸນແຮງຂຶ້ນເນາະ ເຮັດໃຫ້ຕອນນີ້ເກີດບັນຫາການປຸ້ນຈີ້ຊິງຊັບເກີດຂຶ້ນເນາະ ຢູ່ເລື້ອຍໆ ການຄາດຕະກຳເກີດຂຶ້ນຢູ່ເລື້ອຍໆເນາະທຸກຄົນ. ລ່າສຸດນີ້ມີເພຈໜຶ່ງລາວໄດ້ອອກມາເຕືອນເນາະ ລາວໄດ້ມາເຕືອນຜ່ານເຟສບຸກເນາະ ລາວໄດ້ບອກວ່າ ໃຜຂີ່ລົດແຖວວັດສີເມືອງມະໂຫສົດກາງຄືນ ລະມັດລະວັງແດ່ເດີ ຫວ່າງກີ້ນີ້ກຳລັງຂີ່ລົດອອກໄປຫຼິ້ນ ຖືກໂຈນດຶງກະເປົາ ແຖວວັດສີເມືອງ ໂຈນຂີ່ CPX ຄັນສີຂາວມາສອງຄົນ ດີແຕ່ພວກຂ້ອຍບໍ່ເປັນຫຍັງ. ໂອ້ ມັນຄືວ່າເປັນຕາຢ້ານແທ້ທຸກຄົນ. ມັນມາເຖິງຂັ້ນທີ່ວ່າຕ້ອງໂພສອອກມາເຕືອນກັນແບບນີ້ບໍເນາະ ບ້ານເມືອງເຮົາເນາະ. ເຊິ່ງຖ້າຫາກສະຖານະການມັນເປັນຈັ່ງຊີ້ນະທຸກຄົນ ມັນບໍ່ແມ່ນແຕ່ຄົນລາວທີ່ຢູ່ຍາກຂຶ້ນເນາະ ນັກທ່ອງທ່ຽວຕ່າງຊາດທີ່ເຂົາມາທ່ຽວ ເຂົາມາເຫັນສະພາບ ເຂົາກໍບໍ່ຢາກມາເນາະ. ຝາກພາກສ່ວນກ່ຽວຂ້ອງເນາະ ໄປເບິ່ງສະຖານະການເນາະ ຄວບຄຸມສະຖານະການບ້ານເມືອງ. ຖ້າຫາກເປັນຈັ່ງຊີ້ຫັ້ນທຸກຄົນ ມັນຊິຢູ່ຍາກຂຶ້ນເລື້ອຍໆເນາະ. ບອກໄດ້ເລີຍວ່າເຮົາຢູ່ໃນຍຸກຂ້າວຢາກໝາກແພງ 100% ເນາະ. ອີ່ຫຍັງກະແພງ ນ້ຳມັນກະແພງ ຄ່າຄອງຊີບກະຂຶ້ນເນາະ. ອີ່ຫຍັງກະຂຶ້ນ ຂຶ້ນທຸກຢ່າງ ແຕ່ຄ່າແຮງບໍ່ຂຶ້ນ. ໃຜທີ່ຢູ່ໄດ້ຮອດຊຸມື້ນີ້ຖືວ່າເກັ່ງແຮງເດ້ເນາະ. ເງິນເດືອນ 3-4 ລ້ານ ແຕ່ວ່າຢູ່ຮອດເດືອນນີ້ສຸດຍອດເລີຍໄດ໋. ສປປ ລາວ ຮ່ວມໂຕະເຈລະຈາສັນຕິພາບກັບສະຫະລັດອາເມລິກາເນາະ. ໃສບອກວ່າຊັງອາເມລິກາເນາະ. ຄົນທີ່ຊ່ວຍປະເທດລາວກະມີແຕ່ອາເມລິກາ. ການເກັບກູ້ລະເບີດທີ່ຍັງບໍ່ທັນແຕກກະມີແຕ່ອາເມລິກາເນາະ. ບາງຄົນນີ້ຍັງເຂົ້າໃຈຜິດວ່າເນາະ ອາເມລິການີ້ຕັ້ງໃຈຍິງລະເບີດ ຖິ້ມລະເບີດໃສ່ປະເທດລາວໃນຊ່ວງສົງຄາມຫວຽດນາມ, ແຕ່ຄວາມຈິງບໍ່ແມ່ນເນາະ. ຄລິບນີ້ຂຽວຊິມາເປີດໂປງຄວາມຈິງໃຫ້ທຸກຄົນໄດ້ຮູ້ວ່າ ຄວາມເປັນໄປເປັນມາເນາະ ມັນເປັນຈັ່ງໃດເນາະ. ເພາະວ່າຕອນນັ້ນເນາະ ມັນຈະມີຫວຽດນາມເໜືອກັບຫວຽດນາມໃຕ້ເນາະ. ຫວຽດນາມເໜືອນີ້ກໍຄືປົກຄອງໂດຍຣັດເຊຍ ຫຼືວ່າໂຊວຽດສະໄໝນັ້ນແຫຼະເນາະ. ຫວຽດນາມໃຕ້ເນາະ ເປັນປະຊາທິປະໄຕເນາະ ເປັນປະຊາທິປະໄຕທີ່ມີກະສັດເນາະ. ນຳພາໂດຍສະຫະລັດອາເມລິກາ. ໃນຊ່ວງປີ 1955 ເນາະ ຫວຽດນາມເໜືອກັບຫວຽດນາມໃຕ້ນີ້ເຮັດສົງຄາມກັນເນາະ ໂດຍມີຫວຽດນາມເໜືອນຳພາໂດຍໂຊວຽດເນາະ ຫວຽດນາມໃຕ້ນຳພາໂດຍສະຫະລັດອາເມລິກາເນາະ. ໂດຍຫວຽດນາມເໜືອນີ້ພະຍາຍາມທີ່ຈະໂຈມຕີເນາະ ຫວຽດນາມໃຕ້ ເພື່ອຢາກຮ່ວມປະເທດເນາະ ຢາກລວມປະເທດເນາະ ຢາກໄດ້ແຜ່ນດິນຂອງຫວຽດນາມໃຕ້ເນາະ ກໍເລີຍໃຊ້ແຜ່ນດິນລາວເນາະ ກໍຄືຖ້ຳວຽງໄຊນັ້ນແຫຼະເນາະ ທີ່ມີພັກປະຊາຊົນປະຕິວັດລາວນັ້ນເປັນແກນນຳເນາະ ເອີ້ນເສິກເຂົ້າບ້ານຕົວເອງເນາະ ເປີດທາງໃຫ້ຫວຽດນາມເໜືອນີ້ຂົນອາວຸດເນາະ ມາທີ່ຖ້ຳວຽງໄຊເພື່ອຈະໂຈມຕີຫວຽດນາມໃຕ້ເນາະ. ແຕ່ວ່າອາເມລິການີ້ກໍບໍ່ຍອມເດ້ ອາເມລິກາຖືວ່າເຄື່ອງມືນີ້ໂຄດທັນສະໄໝເນາະ ຖະຫຼົ່ມເລີຍແຫຼະເນາະ ມັນບໍ່ໄດ້ຢ້ານເນາະ ມັນບໍ່ໄດ້ຢ້ານ ມັນຖະຫຼົ່ມເລີຍ ເຮັດໃຫ້ຄົນລາວຫຼາຍໆຄົນນີ້ເຂົ້າໃຈຜິດວ່າທຸກສິ່ງທຸກຢ່າງນີ້ອາເມລິກາເປັນຄົນທຳລາຍປະເທດລາວ. ບັນດາທ່ານຜູ້ນຳລາວສະໄໝນັ້ນເນາະ ແລ້ວກະຣັດເຊຍ ຫຼືວ່າໂຊວຽດເນາະ ໃນສະໄໝນັ້ນ ທີ່ທຳໃຫ້ປະຊາຊົນຄົນລາວ ເຮັດໃຫ້ຄົນລາວເສຍຊີວິດຫຼາຍໃນສະໄໝນັ້ນເນາະທຸກຄົນ. ພັກປະຊາຊົນປະຕິວັດລາວສະໄໝນັ້ນເນາະ ກະໄດ້ໃສ່ຮ້າຍປ້າຍສີອາເມລິກາວ່າອາເມລິກາທຳລາຍປະຊາຊົນລາວເນາະ ເພື່ອປົກປິດຄວາມຜິດຂອງຕົວເອງທີ່ຊັກເສິກເຂົ້າບ້ານຂອງຕົວເອງເນາະ ກະເລີຍຂາຍໄມ້ເນາະທຸກຄົນ. ທຸກມື້ນີ້ເຫັນບໍ່ວ່າຄົນຫວຽດນາມນີ້ມາຂົນໄມ້ເນາະ ເອົາໄມ້ຂອງປະເທດລາວນີ້ໄປແປຮູບເນາະ ເປັນຜະລິດຕະພັນໄມ້ເຟີນີເຈີສົ່ງອອກນອກປະເທດເນາະ. ແຕ່ຄວາມຈິງມັນບໍ່ແມ່ນ ມັນເປັນການຂາຍຊາດ ມັນເປັນການຂາຍຊັບພະຍາກອນຂອງປະເທດຂອງຕົວເອງເນາະ ໃຫ້ກັບຫວຽດນາມເນາະ ທັງທີ່ວ່າຄົນທີ່ທຳຮ້າຍປະຊາຊົນຄົນລາວຄືຣັດເຊຍ ແລ້ວກະຫວຽດນາມສະໄໝນັ້ນເນາະ ຫວຽດນາມເໜືອສະໄໝນັ້ນ. ແລ້ວຫວຽດນາມເໜືອກັບຣັດເຊຍເດ ເຂົາມາຊ່ອຍເຮົາບໍ່ທຸກມື້ນີ້? ມັນບໍ່ມີເນາະ. ມັນຮອດເວລາແລ້ວບໍ່ທີ່ໂຊວຽດນີ້ ຣັດເຊຍນີ້ ຕ້ອງມາໃຊ້ໜີ້ສົງຄາມເນາະ ຕ້ອງມາຊ່ອຍເຫຼືອຄົນລາວ ຕ້ອງມາເກັບກູ້ລະເບີດທີ່ມັນຍັງບໍ່ທັນແຕກເນາະ. ເພາະວ່າປັດຈຸບັນນີ້ມີແຕ່ອາເມລິກາທີ່ມາຊ່ອຍຄົນລາວເນາະ ມາຊ່ອຍເກັບກູ້ລະເບີດໃນຫຼາຍໆປີທີ່ຜ່ານມາ. ຢ່າບອກວ່າອາເມລິກາເຂົາບໍ່ດີເນາະ ເຂົາດີທີ່ສຸດແລ້ວເນາະ ທັງທີ່ວ່າເຂົານັ້ນບໍ່ແມ່ນຄົນເລີ່ມເນາະ ຄົນທີ່ເລີ່ມຄືຣັດເຊຍ. ເພາະວ່າປະຫວັດສາດທີ່ເຮົາໄດ້ຮຽນມານັ້ນ ມັນເປັນປະຫວັດສາດປອມເນາະ ເປັນປະຫວັດສາດທີ່ປົກປິດຄວາມຜິດຂອງບັນດາທ່ານຜູ້ນຳລາວສະໄໝນັ້ນ ເຮັດໃຫ້ຄົນລາວນີ້ເຂົ້າໃຈຜິດວ່າອາເມລິກາບໍ່ດີ ຈັ່ງຊັ້ນຈັ່ງຊີ້. ຄວາມຈິງມັນບໍ່ໄດ້ເປັນແບບນັ້ນເນາະ. ບໍ່ແປກເລີຍ ເວລາເຮົາຮຽນໜັງສື ຮຽນປະຫວັດສາດ ເຖິງພວກມະນຸດຖ້ຳທີ່ຢູ່ລາວນອກເນາະ ກູຊິຕັ້ງກະທູ້ກ່ຽວກັບລັດຖະບານລາວ ມຶງເດືອດຮ້ອນຫຍັງເນາະ? ຄັນມຶງເປັນຫ່ວງ ມຶງເດືອດຮ້ອນແລ້ວມຶງກັບປະເທດລາວໂລດເນາະ. ຄວາມຄິດມຶງນະ ຍັງລ້າຫຼັງເນາະ ບໍ່ສົມຄວນທີ່ຈະໄປຢູ່ເມືອງຈະເລີນ ເມືອງທີ່ເຂົາຈະເລີນພັດທະນາແລ້ວ ກັບລາວຊະເນາະ. ເວົ້າຫຍັງກະເອື້ອອະ ຄັນຊິເວົ້າກະໄປເລົ່າມາໃໝ່ຊະ ບໍ່ມີຄົນຟັງດອກເນາະ. ມຶງຫາແສງຈາກກູແມ່ນບໍ່ເນາະ? ເຖົ້າແລ້ວກະຢູ່ພໍສ່ວນເຖົ້າເນາະ ບໍ່ຕ້ອງມາຫຍຸ້ງມາວຸ່ນວາຍ. ຄົນຕິດຕາມມຶງເທົ່າໃດ ຄົນຕິດຕາມກູເທົ່າໃດ ກູບໍ່ໄດ້ຫາແສງຈາກມຶງດອກ ມຶງນະຫາແສງຈາກກູ. ແຕ່ໂຕຫົວມຶງຫັ້ນນະເນາະ ຫົວປອດມຶງນະ ມຶງຍັງໜີໄປຢູ່ຕ່າງປະເທດ ເຖົ້າດົນຊື່ໆເນາະ. ຄວາມຄິດມຶງຍັງລ້າຫຼັງ ມຶງຍັງບໍ່ມີຄິດເພື່ອຄົນອື່ນ. ນີ້ກໍຝາກເຖິງພວກມະນຸດຖ້ຳທີ່ຢູ່ລາວນອກເນາະ ກູຊິຕັ້ງກະທູ້ກ່ຽວກັບລັດຖະບານລາວ ມຶງເດືອດຮ້ອນຫຍັງເນາະ? ຄັນມຶງເປັນຫ່ວງ ມຶງເດືອດຮ້ອນແລ້ວມຶງກັບປະເທດລາວໂລດເນາະ. ຄວາມຄິດມຶງນະ ຍັງລ້າຫຼັງເນາະ ບໍ່ສົມຄວນທີ່ຈະໄປຢູ່ເມືອງຈະເລີນ ເມືອງທີ່ເຂົາຈະເລີນພັດທະນາແລ້ວ ກັບລາວຊະເນາະ. ເວົ້າຫຍັງກະເອື້ອອະ ຄັນຊິເວົ້າກະໄປເລົ່າມາໃໝ່ຊະ ບໍ່ມີຄົນຟັງດອກເນາະ. ມຶງຫາແສງຈາກກູແມ່ນບໍ່ເນາະທຸກຄົນ? ໂຈນດຶງສາຍຄໍຄຳຢູ່ທີ່ຕະຫຼາດຫົວຂົວ ເມືອງໄຊເສດຖາ ນະຄອນຫຼວງວຽງຈັນນັ້ນ ບໍ່ແມ່ນໂຈນ ແຕ່ເປັນເຈົ້າໜີ້ທີ່ມາທວງໜີ້ເນາະທຸກຄົນ. ໜ້າຈະທວງຫຼາຍເທື່ອແລ້ວເນາະ ແຕ່ລູກໜີ້ບໍ່ຄືນບໍ່ໃຫ້ເນາະ ທັງທີ່ວ່າມີສາຍຄໍຄຳໃສ່. ອັນນີ້ກະອາດຈະເປັນເຫດຜົນໜຶ່ງທີ່ເຈົ້າໜີ້ຫວຽດນາມນີ້ຕັດສິນໃຈດຶງສາຍຄໍຄຳເນາະ. ແຕ່ວ່າລູກໜີ້ກະໄດ້ຕະໂກນ ໃຫ້ຄົນໃນຕະຫຼາດ ເອີ້ນໃສ່ຄົນຕະຫຼາດວ່າໂຈນມາດຶງສາຍຄໍຄຳເນາະ, ເຮັດໃຫ້ຄົນໃນຕະຫຼາດນັ້ນມາລຸມຕີເນາະ, ຈົນເຮັດໃຫ້ເຈົ້າໜີ້ຄົນຫວຽດນາມຄົນນີ້ເສຍຊີວິດເນາະທຸກຄົນ. ເຊິ່ງເຫດການນີ້ເນາະ ມັນບໍ່ຄວນເກີດຂຶ້ນເນາະ. ຖາມວ່າຜິດບໍ່ທີ່ເຈົ້າໜີ້ມາເຮັດແບບນີ້ກັບລູກໜີ້? ມັນກໍຜິດເນາະທຸກຄົນ. ແຕ່ວ່າໃນທາງກັບກັນເນາະ ຖ້າຫາກລູກໜີ້ເນາະ ຕະໂກນບອກຄົນອື່ນໃຫ້ມາລຸມຕີລຸມຂ້າຈົນເສຍຊີວິດແບບນີ້ ແຮ່ງຊິຜິດໄປສອງເທົ່າເນາະທຸກຄົນ. ນີ້ແຫຼະເຂົາເອີ້ນວ່າ ເຈົ້າຫຼ່ຽມມາ ຂ້ອຍຫຼ່ຽມກັບເນາະທຸກຄົນ. ປານໃນລະຄອນພຸ້ນແຫຼະເນາະ. ຖ້າຫາກເຈົ້າໜີ້ເປັນຄົນລາວ ເຂົາກໍອາດຊິເອີ້ນວ່າ ເຈົ້າໜີ້ອາດຊິຮ້ອງວ່າ ຂ້ອຍບໍ່ແມ່ນເຈົ້າໜີ້ ເອີຍ ຂ້ອຍບໍ່ແມ່ນໂຈນເນາະ, ຂ້ອຍເປັນເຈົ້າໜີ້ ມາທວງໜີ້ ແຕ່ລາວບໍ່ຄືນ ຂ້ອຍກໍເລີຍລົງມືດຶງສາຍຄໍຄຳ. ອັນນີ້ກໍອາດຊິເປັນ ຖ້າເປັນຄົນລາວເນາະ, ແຕ່ນີ້ລາວເປັນຄົນຫວຽດນາມເນາະທຸກຄົນ. ເຮົາກະຕິດຕາມຕໍ່ໄປວ່າທາງການຫວຽດນາມນີ້ຊິອອກມານຳສະເໜີຂ່າວ ຊິອອກມາມີວິທີການເນາະ ມີການໂຕ້ຕອບຈັ່ງໃດກັບເຫດການແບບນີ້ ເພາະວ່າເປັນປະຊາຊົນຂອງຄົນຫວຽດນາມເອງເນາະທຸກຄົນ. ເຫັນບໍ່ ໂຈນນີ້ກໍຫຼາຍເນາະ. ດຽວນີ້ກະຫຼາຍຄົນກໍຕັ້ງຄຳຖາມວ່າ ໂອ້ ຄົນຫວຽດນາມມັນເກັ່ງປານນີ້ບໍ່ ຢູ່ປະເທດລາວ? ຄວາມຈິງຄົນດີກໍມີ ຄົນບໍ່ດີກໍມີຫັ້ນແຫຼະ ທຸກໆປະເທດເນາະທຸກຄົນ. ແຕ່ຖ້າຫາກເປັນໜີ້ເຂົາກໍໃຊ້ຊະເນາະປ້າເນາະ. ເຈົ້າກໍໃສ່ທອງຄຳພຸ້ນເດ ໃສ່ຄໍຄຳພຸ້ນ. ເຈົ້າມີເງິນເຈົ້າກໍໃຊ້ເຂົາຊະ ບໍ່ແມ່ນໃຫ້ເຂົາມາທວງເອົາແບບນີ້ເນາະ. ເຂົາອາດຊິທວງຫຼາຍເທື່ອແລ້ວແຫຼະ ແລ້ວເຈົ້າບໍ່ໃຫ້ເຂົາເນາະ. ເກມພລິກເນາະທຸກຄົນ, ໂຈນດຶງສາຍຄໍຄຳຢູ່ທີ່ຕະຫຼາດຫົວຂົວ ພາລູກຂອງຕົວເອງເນີ້ຍ ມາຮັກສາທີ່ປະເທດໄທນະຄັບ, ຂ້າມນ້ຳມາຮັກສາທີ່ໂຮງພະຍາບານຂອງໄທນະຄັບ. ມັນເກີດອະໄລຂຶ້ນນະຄັບທຸກຄົນ? ຕ້ອງຍອມຮັບນະຄັບວ່າໝໍໄທເນີ້ຍເກັ່ງແລ້ວກໍດີນະຄັບທຸກຄົນ, ຮັກສາໃຫ້ຫາຍຂາດໄດ້ເລີຍນະຄັບ. ໝໍໄທອະດີມາກໆນະຄັບ, ຄົນລາວເຂົາຍອມຮັບນະຄັບ. ນີ້ຄືຄວາມຮັກຂອງສອງປະເທດນະຄັບ, ໄມ່ວ່າຈະສະຖານະການໃດໆນະຄັບ, ໄທລາວໄມ່ຖິ້ມກັນນະຄັບ. ນີ້ກໍມາຊ່ວງກາງຄືນດ້ວຍນະຄັບ, ເຈົ້າໜ້າທີ່ໄທເລີຍເປີດດ່ານສຸກເສີນໃຫ້ເຂົ້າມານະຄັບທຸກຄົນ. ຕ້ອງຂໍຂອບຄຸນເຈົ້າໜ້າທີ່ທາງຝັ່ງໄທມາກໆ ທີ່ໃຫ້ຄວາມຊ່ວຍເຫຼືອນະຄັບທຸກຄົນ. ລາວແລະໄທນະຄັບ, ພາສາພູດນະຄັບ, ວັດທະນະທຳເໝືອນກັນ, ນີ້ແຫຼະເຂົາຮຽກວ່າບ້ານພີ່ເມືອງນ້ອງນະຄັບທຸກຄົນ, ຊ່ວຍເຫຼືອທຸກໆດ້ານນະຄັບ. ໄຫນວ່າຫວຽດນາມເປັນບ້ານພີ່ເມືອງນ້ອງນະຄັບ, ແຕ່ເວລາເຈັບປ່ວຍນະຄັບ ໄມ່ເຫັນໄປຫວຽດນາມນະຄັບ. ຄົນລາວສ່ວນມາກກໍຍັງຂ້າມນະຄັບ ເພື່ອທີ່ຈະມາຮັກສາຕົວທີ່ປະເທດໄທ ມາຫາໝໍໄທນະຄັບທຸກຄົນ. ບາງຄົນນະຄັບ ຄົນລາວຮຽນຈົບໝໍທີ່ປະເທດຫວຽດນາມນະຄັບ, ແຕ່ທຳໄມນະຄັບ ເຫດການນີ້ຍັງມີໃຫ້ເຫັນທີ່ຄົນລາວນະຄັບ ຂ້າມນ້ຳມາຮັກສາທີ່ໂຮງພະຍາບານຂອງໄທນະຄັບ? ມັນເກີດອະໄລຂຶ້ນນະຄັບ? ທຸກຄົນມາດູຄລິບນີ້ນະຄັບ ມັນ